ວກເຈົ້າຮູ້ຫຼືບໍ່ວ່າໂຕທີ່ຢູ່ມືລຸງຕົງເຕັງ ເຂົາເຈົ້າເອີ້ນວ່າໂຕພີເລີ? ไข่จักจั่นค่ะ 30 ตัว 200 บาทค่ะ รู้หรือไม่ ไข่จักจั่นที่ทุกคนเห็นอยู่จริงๆ แล้วไม่ใช่ไข่ของแมลงจักจั่นครับ แต่จริงๆ แล้วเขาคือเพลี้ย ແມ່ນແລ້ວ ຟັງບໍ່ຜິດເນາະ ມັນຄືເພຍທີ່ຄົນເຮົາສາມາດນຳເອົາໄປປຸງແຕ່ງອາຫານ ແລະ ຂັ້ນຕອນໃນການເຮັດກໍໂຄດຈະງ່າຍ ແລະ ສະບາຍ. ນຳເອົາເພຍເຫຼົ່ານີ້ເນາະ ໄປລ້າງໃນນ້ຳສະອາດ ແລ້ວກໍໄປໝົກໃສ່ໃບຕອງ ເອົາເກືອໃສ່ໜ້ອຍໜຶ່ງ ແລ້ວກໍໄປໝົກໃສ່ເຕົາໄຟເນາະ ເອົາໄປໝົກເຮັດແບບດຽວກັນຄືເຮົາໝົກປານ້ອຍ ມັນກໍຈະໄດ້ກິ່ນຫອມຂອງໃບຕອງຕິດມານຳ. ພໍສຸກແລ້ວເນາະ ໜ້າຕາມັນກໍຊິອອກມາເປັນແບບຊີ້. ວິທີກິນກໍງ່າຍໆເນາະ ເອົາມາໂຮຍໃສ່ກັບເຂົ້າໜຽວທີ່ໜຶ້ງຮ້ອນໆອອກມາໃໝ່ ແລ້ວກໍໜ້ຽນໆບີບໆໃຫ້ມັນເຂົ້າກັນ ເຮັດແບບດຽວກັນ ຄືກັບເຮົາເອົາເຂົ້າໜຽວໜ້ຽນໃສ່ກັບໝາກຂໍ້ ໜ້າຕາອອກມາກໍຊິປະມານນີ້. ແຊບບໍ່ແຊບລຸງຕົງເຕັງກໍບໍ່ຮູ້ເດີ ຍັງບໍ່ໄດ້ທັນຊື້ມາເຮັດກິນເທື່ອ ແຄ່ເອົາຄລິບຈາກຕິກຕັອກມາໂພສສູ່ພີ່ນ້ອງເບິ່ງ ແລ້ວກໍຢາກຖາມວ່າຜູ້ໃດເຄີຍກິນແດ່ ຖ້າໃຜເຄີຍກິນແລ້ວລົບກວນຄອມເມັນລົງຕົງເຕັງເບິ່ງແດ່ເດີ ວ່າແຊບບໍ່. ນີ້ຕີນມັນເຫັນບໍ່? ຕີນມັນນີ້ເຫັນອັນນີ້ ອ້າ ມັນຄວາມແລ້ວ ມັນຊິຄວາມຕົວນີ້ ມັນຊິຄວາມ ອ້າ ຄວາມແລ້ວ. ເອົາກິນໄຂ່ຈັກກະຈັ່ນ ບໍ່ກ້າກິນ ຢາກລອງຢູ່ ແຕ່ບໍ່ກ້າກິນເວີຍ. ລອງແມ່ ລອງ ເບິ່ງເຂົາກິນນະ ເປັນຕາແຊບ ເປັນຕາແຊບ ກິນສູງ. ໂອ້ ບາດນີ້ໃສ່ກັບເຂົ້າເບິ່ງແມ່ ການກິນໝາກຂໍ້ ເຂົ້າເຫຼືອງ ພຸ້ນນະ. ເອົາເຂົ້າມາໜ້ຽນໃສ່ກັບອັນນີ້ເລີຍ. ໜ້ອຍດຽວໜຶ່ງ 300 ປາຍ ນ້ອຍໆ ຈັບດີໆ ມັນໆ ຫອມໆ ຫອມບໍ່ແມ່? ເຈົ້າກໍເຄີຍກິນບໍ່? ໂອ້ ຢູ່ບ້ານເຮົາກໍໄດ້ກິນແຫຼະເນາະ. ເຮົາຄືບໍ່ເຄີຍໄດ້ກິນວະ ເຮົາຢາກລອງວະ. ທໍ່ນີ້ນະ 60 ພັນ ພີ່ນ້ອງ 60 ພັນໄດ້ນີ້. ໄຂ່ຈັກກະຈັ່ນວ່າຊັ້ນ. ຜູ້ໃດເຄີຍກິນມາບອກເດີວ່າແຊບບໍ່?